ምናት ኣስመራ ለሀለ ቴሌቪዥን ኤርትርያ ካድረ ሰላማት ለትከበቶ ሓይሳም ሓይሳት ተይፈትና እግለላ ሰዓት ለትቀደም ኣክባር ትግረይት ንሰባት ንማጻምኩም ህሊና። መታባት በጊተት ለልተም ነግልኩም ረመዳን መሐመድ ኑር ተይባና ከዚ በረስ ኣክባር እግል አንብቱ። መናሰበት 20 ዩኒ እት ኣስመራ ጸሎተ ፍትሐት ወዱዓ ገባ። ኣንፋር ማሕበር ታክሲ እግል ዓይለት ሸወደ ስደይት ማል ወደው። እስከ ናዕረዛ እግል ዓይለት ኣብያት ኣስነው ወሓርሰው። ኮንጎ ንዳል ድድ ሕማም ኢቦላ ገብእ ሀላ። ርኢስ ኣሜሪካ በረ ምን ቃኑን ላቶም ላጅኢን ክምሰል ልዳግም ሐዘራ። ርኢስ ቻይና እስከ ቅብለት ኮርያ ዝያረት እግል ሊደ ክምሰልቱ ልትሀደግ ሀላ። መናሰበት 20 ዩኒ አምዕል ሹሀዳ ኤረትርያ እግል ዝክረት ናይላ ምን አጅል ሸዕቦም ወወጠኖም ቤዛ እግል ለገው ሹሀዳ እት ዮም 19 ዩኒ ስቡሕ እት መዲነት ደብረ ሳህለ ቤተ ክርስቲያን ቅዱስ ሚካኤል ጸሎት ፍትሕ ሰርገላ። እተ መናሰበት አሚን ዓም ቅዱስ ሲናዶስ ኦርቶዶክስ ተዋህዶ ቤተ ክርስቲያን ኤረትርያ ብፁዕ አቡነ ሉቃስ ለልትረከቦቶም ሜርሐት ዲን እግል ሹሀዳ ጸሎት ወደው። መስኡል ቅስም ዋዕዝ ወወንጌል መንበሬ ፓትርያርክ መርጌታ ስምኦን በየነ እተ አስማዐ ዋዕዝ፣ ሹሀዳና እግል ነሐሽም ወአማነቶም እግል ንርፋዕ ክምሰልሁመ ውሕደትና እግል ነተርድ ልእከቶም ሓለፈው። እሊ ክእነ እት ሀላ፣ ዮም ለዐስር እት መስጅድ አልኩለፋ ራሽዲን እተ ገአት በርናምጅ ህዬ፣ ብዝሐ መዋጥኒን ዓም መመቅርሓይ እፍታ ኤረትርያ ሼክ ሳልም እብራሂም አልሙክታር እንደ ትመርሐው፣ ምን አጅል እግል እስትቅላል ወስያደት ለአስተሸደው ሹሀዳ ዱዓ ወደው። ሼክ ሳልም እተ አስማዐያ ከሊመት፣ አምዕል ሹሀዳ ገለድና ለነጅድድ እተ ካብረት አምዕል ክምሰል ተ ሸርሖ፣ አጀኒቶም ወዓይላቶም እግል ንስዴ መስኡልየትና ክምሰል ታመ ህዬ አከደው። ማሕበር ሰብ ታክሲ አቅሊም ምግብ እግል ሰነት 2019 ወሰነት 2020 እግል 30 ዓይለት ሹሀዳ 360 አልፍ ናቅፋ ትበረዐው። ለማሕበር ቀደም እላመ እብ ሕድ ለሸብህ ሀደፍ እግል ክልኤ ሰነት መስኡልየት መርዒት ዓይለት ሹሀዳ ጻውራም ክምሰል ዐለው ምን ውዛረት ዐመል ወደማነት እጅትማዕየት ለትረከበት ሐብሬ ተፍህም። እብ ጀህት ብዕደት ስሜቱ እግል ትሰመሉ ለኢሐዘ መዋጥን እብ ስሜት ሸሂድ ሀይለስላሴ ዐሬቦ 10 አልፍ ናቅፋ እግል ሰንዱቅ እማነት ሹሀዳ ክምሰል ትበረዐ ለሐብሬ እብ ድግማን ተፍህም። ስካን 22 እዳረት ደዋይሕ ሙዲርየት ዐረዛ ምን ስትምቦለት ወርሕ ዩኒ እንደ አንበተው እግል ዓይለት ሹሀዳ ሰዳይት ወደው። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ ሙዲርየት አሰይድ ከበዶም ተፈሪ እተ ሀበየ ሐብሬ፣ ስካን እዳራት ደዋይሕ ሐዲሽ ዐዲ፣ ዐራውቲ፣ ዐዲ ቤልሴይ፣ ዝባን ደብሪ፣ ዐዲ ቤዘን ወሽቢህ መዲነት ዐረዛ፣ ግራህ 241 ዓይለት እብ አብዕረት ክምሰል ሐርሰው ወናይ ብዕዳም አርበዕ ዓይለት ሹሀዳ አብያት ክምሰል አስነው ህዬ ሸርሐው። ለስካን ሰዳይት ዓይለት ሹሀዳ ራሐት ደሚር ለአከልቅ ውዳይ ስን ክምሰልቱ ሸርሖ፣ ክል መዋጥን እትለ ጋሪት ተረቶም እግል ለአግዱ ትፋነው። ሰዳይት ለገአት እግሎን ዓይላት ህዬ እብ ተረተን እምበላ እብ ሕኩመት ለትገብእ እግሎም ሰዳይት ምን ሙጅተማዕ ለረኩበ ሰዳይት ሐበን ክምሰል ከልቅ እሎም ሸርሖ ሐምዴሆም ቀደመው። እምበል እሊ እት ሽቢህ መዲነት ዐረዘ ለከድመ ሸቃለ ሕኩመት ስካን ወአንፋር ክፈል ዴሽ 85 ለዐላም እት መቅበረት ምሕርበት ወራታት ኬዋ ክምሰል ሰርገለው ወኪል ኤሪና ሐበራ። እሊ ክእነ እት ሀላ፣ ሸቃለ መአሰሰት ሕኩመት አንፋር ማሕበር ወጠን አዋልድ አንሳት ኤረትርያ እት መቅበረት ምሕርበት መዲነት አቁርደት ኬዋ ሰርገለው። እብ መናሰበት ዝክረት 20 ዩኒ አምዕል ሹሀዳ ኤረትርያ፣ መክተብ መርከዚ ኮንፈደራልየት ሸቃለ ኤረትርያ ለነዘመዩ ወራታት ዐማር እት ማይ ሖጸ ሰርገላ። ለእት ዮም 19 ዩኒ ለሰርገላ ወእግል ሽትል ለገብእ ሐፊር ሕፈር ወራታት ሸረዖት ሸቃላም 20 መአሰሰት ክምሰልሁመ ምን ጀርመን ለመጽአው መዋጥኒን እብ ዓመት ሐድ 800 ነፈር ሻረከው ቱ። እተ አካን ለሻረከያም መአሰሳት ምን ሰነት 2011 እንደ አንበተያም ሸትል ሸትለ ክምሰል ጸንሐ ለሐበረው መነዝመት ናይለ ኬዋ እሊ ህዬ ተላለ ናዩ ክምሰልቱም ህዬ አከደው። እብ መናሰበት 20 ዩኒ አምዕል ሹሀዳ ኤረትርያ እት ሙዲርየት ሎጎ ዐንሰባ ሸቃለ አጅህዘት ሕኩመት፣ ዴሽ ሸዕቢ ወስካን ለአሸረከው እቱ ኬዋ እት መቅበረት ምሕርበት መቀርከ ሕመረት ወብዕዳም አንፋር ማሕበር ወጠን አዋልድ አንሳት ኤረትርያ አቅሊም ምግብ ህዬ እት ፓርክ ሹሀዳ ወራታት ኬዋ ሰርገለው። እት ዮም 18 ዩንዮ እት መቅበረት ምሕርበት መቀርካ ለጋ ፊራሮ እት ወራት አሸትል ወነዳፈት ሐረት ለሸምል ዐለ። ሙሽተረከት እት ሀበው ረአይ ለእግሉ ሰርገለው ወራታት ኬዋ ራሐት ደሚር ክምሰል ከልቅ እቶም እት ለአክዶ፣ ክእነ ለትመስል ወራት እት 20 ዩንዮ ሌጠ እንዴ ኢትትሐጨር አተላላይ እግል ለህሌ እለ አትፋቀደው። እት ዮም 17 ዩንዮ እት አቅሊም ምግብ ፓርክ ሹሀዳ እተ ጋ ፊራር ህዬ እበ ሴራር እገር ወበርናምጅ ዋርሰ ለተለ ክምሰል ዐላመ ህዬ ተአከደ። እት ሙዲርየት እምነ ሐይሊ ስካን ወውላድ ሐምስ ዐዶታት እዳረት ደዋይሕ ማይ ለሐም ወዐዲ በሐልያይ መቅድረቶም እንደ አትመቃርሐው ምን ከደብዑ ረስክ ዐዶታት ለተአቴ ጽርግያ ናይ ሽቅል ወራታት ሰርግሎ ህለው። ለአሸትል ህዬ ጽርግያ ምን ከደብዑር እንደ ትበገሰት እግል ዐዶታት ጣርቄ፣ ማይ ለሐም፣ ዐዲ ላዋ ወዐዲ ሽሜኬሌ ለከድም 43 ኪሎ ሜትር፣ ክምሰልሁመ ምን ዐድ ወሃቢት እስክ ከደብዑር ለተአቴ 1.7 ኪሎ ሜትር እት ገብእ፣ እት እዳረት ለሙዲርየት መስኡል ታብዖት ዐዶታት መሻሬዕ አሰይድ ምሕረተአብ አስገዶም ሐበረ። ስካን እተ ሀበው ሐብሬ፣ እሊ በመባደረት ሸዐብ ለሰርገለ አግቡይ ሽቅየት ናይላ ጸርጊት እግለ ተድዋር ለዐለ መጋድሕ መዋሰላት ክምሰል ለአርህዩ ሰእየቶም ሻርሓም ሀለው። አንፋር ልጅነት ዐማር እብ ተረቶም ለልሸቀ ህለ እት ገበይ እግል መደት ረያም ክድመት እግል ልትሀብ፣ ስካን ናይላ ዐዶታት መስኡልየት መርኢተ እንደ ነስአው በርናምጆም እግል ለአተርዶ ትፋነው። እት ሙዲርየት እምነ ሐይሊ ስካን ዐዶታት ዐድ ቃባ፣ ዐድ ጉዋሴ ወዐድ ጎዲመ እተ ሐልፈ ወሬሕ እበ ማሽነሪ እንደ ተለው፣ ምን ከደብዑ ረስክ ዐዶታቶም ለተአቴ 5.5 ኪሎ ሜትር ገበይ ረድምየት ክምሰል ሸቀው ወኪል ኤሪና ሐበረ። እሊ ለታባኩም አክባር ቀበት ዐድ ቱ ለዐለ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። እት ቅብለታይ ምፍጋር ጸሓይ ኮንጎ እብ ትሉሉይ ልትረአ ለሀለ ነዐር ወህጁማት ሚሊሻ፣ እትሊ ወርሕ እሊ ዝያድ 300,000 ምን መሳክቦም ምን ሸዕተረው እተ ድዋራት ልትረአ ለሀለ ሕማም ኢቦላ እግል ራቀቦት ለገብእ ጅህድ ተእሲር ዋዲ ቱ ክምሰል ሀላ ልሸረሕ ሀላ። መሸዕታር መዋጥኒን እበ ሕማም ጽቡጣም እግል ልግብኦ ለቀድሮ እግል ፈረጎት ክምሰልሁመ መታብዐት ዓፍየት እግል ትግባእ ለልትሰርገል ለሀለ ጅህድ መታክል ካልቅ እቱ ክምሰል ሀላ እተ ድዋራት ፍሩራም ለህለው ምኤምረት ለሐብሮ ህለው። እት ረአስ መአሰሳት ዓፍየት ወመራክዝ መታብዐት ሕማም ኢቦላ ለገብእ ዘማቴ ወህጁማት ክምሰልሁመ መዋጥኒን እት በራምጅ ፍዲት ለህሌት እሎም ዐደም አማነት ወብዕድ እንደ ተሓበረቱ፣ ሕማም ኢቦላ እተ ዐድ እት ወቅት ቅሩብ እት ሐንቲ መራቀበት እግል ልእቴ ለዐለ ስታት ክምሰል ተአከራመ ህዬ ልሸረሕ። እብ አሳስ ተቅሪር መነዘመት መጅልስ ቅራን፣ እባ ምን ሐልፈ ወሬሕ ኦጎስት ሰነት 2018 እንደ አንበተ ረስሚ ለተዋጀ ሕማም ኢቦላ እስክ እለ ለተአከደ 2168 ዛሂረት ሕማም ክምሰል ለትሰጀለ ወ1449 ክምሰል ሞተውመ ህዬ ልትአመር። ርኢስ አሜሪካ ዶናልድ ትራምፕ፣ እምበል ገበይ ቃኑንየት እስክ አሜሪካ እግል ለአቱ ላጅኢን ምስዳር ድግና ክምሰል ነስእ ቶም አተመረ። ርኢስ ትራምፕ እት ዮም 18 ዩንዮ እት ናይ ትዊተር ሰፍሐቱ ለከትበዩ፣ ድግና ናይለ 12 ሚልዮን ለበጽሖ ላጅኢን እተ ትመጽእ ሳምን ክምሰል ለአነብቱመ ህዬ ሕቡር ሀላ። ለሸርሕ እሊ ህዬ እተ ዐድ ነብሮ ለህለው ላጅኢን እት ሸቀላት ትሩድ ካሪሆም ክምሰል ሀላ ልሸረሕ። ለበዝሐው ምነ ላጅኢን መዋጥኒን ድወል ምግባይ አሜሪካ ክምሰልቶም ተቃሪር ዲብ ለአፍህሞም፣ በረ ምን ቃኑን ላቶም ላጅኢን እት እጅትማዕየት ወእቅትሳድ መሻክል ከልቁ ክምሰል ህለው ለልሐብር ርኢስ ትራምፕ፣ እስክ አሜሪካ ለለጅኦ ላጅኢን ምህነት እግል ተህሌ እግሎም እለ ለሰረረተ ህዬ ህግየ እንግሊዚ ለልትሃገው እግል ልግብኦ ለለተቅድር ትልም እተ ሐልፈ ወሬሕ ማዮ ክምሰል አፍገራ ተቃሪር ለወክድ ለህይ ለአፍህም። ርኢስ ቻይና ሺ ጂንፒንግ እትለ ሳምን እለ እስክ ቅብለት ኮርያ ዝያረት ረስምየት እግል ልሰጅል ክምሰልቱ ዔማታት አክባር ቻይና ሐበረያ። ርኢስ ፒንግ እት ዮም 20 ዩንዮ እስክ ለዐድ እግል ለአተጅህ ክምሰል ቀድር ለሐበረው ዔማታት አክባር፣ ምስል ርኢስ ኪም ጆን ኡን እንደ አምሐበረ፣ እት ቀድየት ሽብህ ጀዚረት ኮርያ እቱ ለረከዘ ህድግ ክምሰል ወዴመ ሸርሐ። ርኢስ ኪም ጆን ኡን እት ቀበት ሐቴ ሰነት እት ቻይና አርበዕ ዶል ዝያረት ሰጅለት ሀላ። ርኢስ ፒንግ ላኪን እት ቀበት 14 ሰነት እት ቅብለት ኮርያ ዝያረት ሽቅል ሰጅል ለሀለ ናይ ስልፍ ሜርሓይ ቻይና እግል ልግባእ ቱ። ዝያረት ርኢስ ፒንግ እስክ ቅብለት ኮርያ እግለ ተእሲር ጋብእ ቱ ለዐለት ተጠውራት ሽብህ ጀዚረት ኮርያ እት ሀወኖት ተረት እግል ተአግዴ ክምሰል ቀድር መሐልሊን ስያሰት ለአድዋር ሸርሖ ሀለው። ርኢስ ቻይና ሺ ጂንፒንግ መጦር እት ደንጎበ ናይለ ወሬሕ እት ያፓን ለልሰርገል ወዕላ ሜርሐት ድወል አዕዳ ሐሽም 20፣ ምስል ርኢስ ትራምፕ እንደ ትዋጀሀት ዕላቀት ተጃረት ክምሰልሁመ መሻክል ሽበ ጀዚረት ኮርያ እግል ልህደግ መስኢት ገብእ ቱ። ሐይሳም ወሐይሳት ዴፈት ተለፍዝዮን ኤረትርያ፣ እግል እላ ሰዓት እላ ለዳላ አክባር ትግሪት ትለታም ሀላ፣ ምስለ ተሌ ፍንቱይ በርናምጅ አሌላት ሹሀዳ ወቅት በኪት ሀድገኩም።